ခိုင်သူ ရခိုင်သား အပေါင်း အားလုံး သာလီစွပါ။ ရခိုင်ဘာသာ ရေဒီယို အစီအစဉ်ကနေ ကြိုဆိုပါရေ။ အေနေ့ အစီအစဉ်မှာ အစီအစဉ်မှူး အဖြစ် ကျွန်တော် မျိုးထွန်းက ဆောင်ရွက်လဖို့ ဖြစ်ပြီးကေ သတင်းတိကို ကျွန်တော်နန့် အတူ မစောချမ်းမေက တင်ပြပီးလဖို့ ဖြစ်ပါရေ။ ဒေနေ့ ထုတ်လွှင့်ဖို့ သတင်းတိကတော့ခ စစ်ရေး ပြင်းထန်နီရေ ရခိုင်ပြည်မှာ စစ်ကောင်စီတပ်နန့် ရခိုင်တပ်တော်ကို ပစ်ခတ်မှုတွေ လိုက်ပြန် ဖြစ်တေလို့ စစ်ကောင်စီဖက်က ပြောဆိုလိုက်ပါရေ။ စစ်တွေမြို့နယ် မန်းချောင်းတပ်ထား အောက်မှာ ဖမ်းဆီးခံရရေ ဗိုလ်ပိုင်ရှင်တိကို ဒဏ်ငွေ ချပြန် အမိန့် ပိတ်လိုက်တေပိုင် ဗိုလ်တိကိုလည်း ပြန်ပီးလိုက်ပြန် ဖြစ်ပါရေ။ ပေါက်တော မင်းပြား ကားလမ်းမှာ စစ်ကောင်စီတပ်က ဂိတ်ဖွင့်ပြန် ဆေးဝါးနန့် အိမ်ဆောက်ပစ္စည်း သယ်ယူခွင့်တိကို တင်းတင်းကြပ်ကြပ် ပိတ်ပင်နီပါရေ။ ကျောက်ဖြူမြို့နယ်မှာ ရပ်ကွက် အုပ်ချုပ်ရေးမှူး တစ်ယောက်ကို စစ်ကောင်စီတပ်က ဖမ်းဆီးလိုက်ရေ သတင်းတိကို ထုတ်လွှင့်ပီးလဖို့ ဖြစ်ပါရေ။ ယင်း နောက်ပိုင်းမှာတော့ခ တင်လှိုင်ဦး Facebook အကောင့် ပိုင်ရှင်က တောင်းဆိုထားရေ ရခိုင်တေးခွန် တစ်ပုဒ်ကို ထုတ်လွှင့်ပီးလဖို့ ဖြစ်ပါရေ။ အခုချိန်က စပြီးကေ စစ်ရေး တင်းမာနီရေ ရခိုင်ပြည်မှာ စစ်ကောင်စီတပ်နန့် ရခိုင်တပ်တော်ကို ပစ်ခတ်မှုတွေ လိုက်ပြန် ဖြစ်တေလို့ စစ်ကောင်စီဖက်က ပြောလိုက်တေ ဆိုရေ သတင်းကို ကိုမျိုးထွန်းက စပြန် တင်ပြပီးလဖို့ ဖြစ်ပါရေ။ အကျွမ်းက စောချမ်းမေ ဖြစ်ပါရေ။ တကျော့ပြန် တိုက်ပွဲတိ ပြင်းပြင်းထန်ထန် ဖြစ်ပွားနီရေ ရခိုင်ပြည်မှာ စစ်ကောင်စီတပ်နန့် ရခိုင်တပ်တော်ရို့ အပစ်အခတ် ရပ်စဲလိုက်ပြန် ဖြစ်တေလို့ သတင်းတိ ထွက်ပေါ်နီပါရေ။ တိုက်ပွဲတိ ပြင်းပြင်းထန်ထန် ဖြစ်ပွားခရေ ရခိုင်ပြည်မှာ စစ်ကောင်စီတပ်နန့် ရခိုင်တပ်တော်ရို့ အခု ရက်ပိုင်း အတွင်း ညှိနှိုင်းမှုတိကြောင့် အပစ်အခတ် ရပ်စဲလိုက်စွာ ဖြစ်တေလို့ ဗိုလ်ချုပ် ဇော်မင်းထွန်းက ပြောရေလို့ ဆိုပြန် နိုဝင်ဘာလ 26 ရက်နေ့မှာ BBC မြန်မာပိုင်း အစီအစဉ် သတင်း တစ်ပုဒ်မှာ ဖော်ပြထားပါရေ။ အခုပိုင် ရခိုင်တပ်တော်နန့် စစ်ကောင်စီတပ်ရို့ အပစ်အခတ် ရပ်စဲလိုက်စွာနန့် ပတ်သက်လို့ သီးခြား အတည်ပြုချက် ရအောင်နန့် အသေးစိတ်ကို သိရအောင် ရခိုင်တပ်တော် ပြောရေးဆိုခွင့်ရှိသူ ဦးခိုင်သုခကို အကြိမ်ကြိမ် ဆက်သွယ်ခကေလည်း အဆက်အသွယ် မရဟိန်းခရေပိုင် ရခိုင်တပ်တော်ဖက်ကလည်း တစ်စုံတစ်ရာ တရားဝင် ထုတ်ပြန်ထားစွာ မတွေ့ရသေးပါ။ မကြာသေးခင် ရက်ပိုင်း အတွင်းက စစ်ရေး ပြင်းထန်ခရေ ပုဏ္ဏားကျွန်းနန့် ကျောက်တော် မြို့နယ်ရို့မှာလည်း အခု ရက်ပိုင်း အတွင်း ပစ်ခတ်သံတိ မကြားရရေပိုင် စစ်ကောင်စီတပ်က လက်နက်ကြီး ပစ်ခတ်မှုတိလည်း မရှိလို့ ဒေသခံတိက ပြောပါရေ။ စစ်တွေမြို့နယ် မန်းချောင်း တပ်ထား အောက်မှာ စစ်ကောင်စီတပ်က ဖမ်းဆီးလိုက်ရေ စလှေပိုင်ရှင် ကိုး ယောက်ထဲက ခုနစ် ယောက်ကို နိုဝင်ဘာလ 24 ရက်နေ့မှာ တစ်ယောက်ကို ဒဏ်ငွေ 5 သိန်းစီ ဒဏ်တပ်ပြန် စစ်တွေမြို့နယ် တရားရုံးက ပြန်လည်ပီးလိုက်တေလို့ သိရပါရေ။ ဖမ်းဆီးထားရေ ဗိုလ်ခနွံ စီးကိုပါ နိုဝင်ဘာလ 26 ရက်နေ့မှာ စစ်တွေမြို့နယ် အမြန်ကြမ်း ရဲစခန်းမှူးက ရပ်ချေးပွန် ဆိပ်ကမ်းမှာ ပိုင်ရှင်တိကို ပြန်ပီးလိုက်ပြီးကေ လူတိကိုတော့ခ အရင်ကပွန် အာမခံနန့် လွှတ်ပီးသား ဖြစ်တေအတွက် လူနန့် ဗိုလ်တိကိုပါ အမှုက လွှတ်လိုက်စွာ ဖြစ်တေလို့ ဗိုလ်ပိုင်ရှင် တစ်ယောက်က ပြောပါရေ။ အခု လွတ်မြောက်လာရေ စလှေ ခုနစ် စီး အပါအဝင် စုစုပေါင်း စလှေ ကိုး စီးကို လွန်ခရေ အောက်တိုဘာလ 12 ရက်နေ့ ညစာပိုင်းမှာ စစ်တပ်နန့် ရဲ ပူးပေါင်းထားရေ အဖွဲ့က မန်းချောင်း တပ်ထား အောက်မှာ ဖမ်းဆီးခစွာ ဖြစ်ပြီးကေ စစ်တွေ အမှတ် 1 ရဲစခန်းမှာ စလှေပိုင်ရှင် ကိုး ယောက်ကို ရေကြောင်း ဥပဒေ ပုဒ်မ 43 နန့် အမှုဖွင့်ခစွာ ဖြစ်ပါရေ။ ယင်း စလှေပိုင်ရှင် ကိုး ယောက်ထဲက ရသေ့တောင်မြို့နယ် အငူမော် ရွာက ဦးသိန်းထွန်းနန့် မန်ကျည်းချောင်း ရွာက ဦးသန်းဝင်း ရို့ကိုတော့ခ ရခိုင်တပ်တော်ကို အခွန်ဆောင်ဖူးရေလို့ စစ်ဆေးချက်မှာ ထွက်ဆိုခရေအတွက် စစ်တွေ အခြေစိုက် ခမရ 232 တပ်ရင်းက အရာရှိ တစ်ယောက်က တရားလို လုပ်ပြန် မတရားအသင်း ဆက်သွယ်မှု ဥပဒေ ပုဒ်မ 17(1) နန့် နောက်ထပ် အမှုဖွင့်ထားရေအတွက် တရားရင်ဆိုင်နေရရေလို့ သိရပါရေ။ မင်းပြား ပေါက်တော ကားလမ်းမှာ စစ်ကောင်စီတပ်က ဂိတ်ဖွင့်ပြန် ဆေးဝါး၊ ဆန်၊ စားသုံးဆီနန့် အိမ်ဆောက်ပစ္စည်းတိ သယ်ယူခွင့်ကို တင်းတင်းကြပ်ကြပ် ပိတ်ထားရေလို့ သိရပါရေ။ မင်းပြား မြို့ အဝင်အထွက် မင်းပြား ပေါက်တော ကားလမ်းမှာ အရင်က စစ်ကောင်စီတပ် ဂိတ် မရှိခကေလည်း မကြာသေးခင် ရက်ပိုင်း အတွင်းက ဂိတ်ဖွင့်ပြန် အခုပိုင် တင်းတင်းကြပ်ကြပ် စစ်ဆေးနီစွာ ဖြစ်တေလို့ ဒေသခံတိက ပြောပါရေ။ ယင်း စစ်ဆေးရေး ဂိတ်မှာ ဆန်၊ ဆေးဝါး၊ စားသုံးဆီတိနန့် ဘိလပ်မြေ အပါအဝင် သံထည်ပစ္စည်း သယ်ယူခွင့်တိကို လုံးဝ တားမြစ်ထားပြီးကေ ခရီးသည်တိကိုလည်း မှတ်ပုံတင်နန့် ဖုန်းတိကိုပါ စစ်ဆေးနီရေလို့ ကိုယ်တိုင် ကြုံခရရေ အမျိုးသမီး တစ်ယောက်က ပြောပါရေ။ ယင်း အပြင် စစ်ကောင်စီတပ်သားတိမှာ အရက်သေစာတိ သောက်စား မူးယိုက်ပြီးကေ ခရီးသည်တိကိုလည်း ရိုက်ရိုက်ရိုက် ပြောဆိုစွာတိ ဟိန်းရေလို့ ဆိုပါရေ။ ယင်း ဂိတ်မှာ ဆေးဝါးတိကို လုံးဝ သယ်ခွင့် မပီးရေပိုင် မသင်္ကာရေ လူငယ်တိကိုလည်း အမျိုးမျိုး စစ်ဆေးပြီးကေ ဒေသခံတိကို တမင်တကာ စိတ်အနှောင့်အယှက် ဖြစ်အောင် အနိုင်ကျင့်နီစွာ ဖြစ်တေလို့လည်း ကားသမား တစ်ယောက်က ပြောပါရေ။ စစ်ကောင်စီတပ်က ရခိုင်ပြည်မှာ ကုန်းလမ်း ရေလမ်း ဆက်သွယ်မှုတိကို လနန့်ချီ ပိတ်ထားပြီးကေ ရိက္ခာ သယ်ယူခွင့်တိကို လည်း တင်းတင်းကြပ်ကြပ် ပိတ်ပင်ထားစွာ ဖြစ်ပါရေ။ ကျောက်ဖြူ မြို့နယ် သံပင်ချောင်း ရပ်ကွက်က အုပ်ချုပ်ရေးမှူး ဖြစ်သူ ဦးနိုင်ဇော်လင်းကို ကျောက်ဖြူ အခြေစိုက် ခလရ 34 တပ်ရင်းက စစ်ကောင်စီတပ်ဖွဲ့ဝင် တချို့စွာ နိုဝင်ဘာလ 25 ရက်နေ့မှာ အင်္ဂါနေ့ ဖမ်းဆီးလိုက်ရေလို့ သိရပါရေ။ ကျောက်ဖြူ မြို့မှာ လွန်ခရေ လတိကလည်း ရပ်ကွက် ကျေးရွာ အုပ်ချုပ်ရေးမှူးတိနန့် ဒေသခံတိ အပါအဝင် အစိုးရ ဝန်ထမ်းတိကိုပါ စစ်ကောင်စီတပ်က ဖမ်းဆီးထားပြီးကေ စုစုပေါင်း အယောက် 20 ကျော်လောက် ဖမ်းဆီးခံထားရရေလို့ ကျောက်ဖြူ မြို့ခံတိက ပြောပါရေ။ ယင်းပိုင် ဖမ်းဆီးခံရရေ သူတိထဲက တချို့မှာ ပြန်လည်လာစွာတိ ရှိကေလည်း တချို့မှာတော့ခ အခု အချိန်ထိ စစ်ကောင်စီတပ်က ဖမ်းဆီးထားရေလို့ ဆိုပါရေ။ ရခိုင်ပြည်မှာ တကျော့ပြန် တိုက်ပွဲတိ ဖြစ်ပွားပြီးရေ နောက်မှာ စစ်ကောင်စီတပ်က ဒေသခံ ပြည်သူ 200 နီးပါးကို ဖမ်းဆီးခပြီးကေ ယင်းထဲက တချို့မှာ ပြန်လည်လာရေပိုင် တချို့မှာလည်း တရား ရင်ဆိုင်နေရပြီးကေ တချို့မှာလည်း မိသားစုနန့် အဆက်အသွယ် မရ ဖြစ်နီကေ့တေလို့ သိရှိရပါကြောင်း တင်ပြရင်း ဒီနေ့ ရခိုင်ဘာသာ ရေဒီယို အစီအစဉ်ကို ဒီမှာ ရပ်နားလိုက်ပါရေ။ အဂုဆပ်ပီးကေ တနင်္ဂနွေနီတိုင်း တေခေါင်းထုတ်လွှင့်ရေ အစီအစဉ်မှာတော့ခါ အဝေးမှာ ရောက်နီရေ သူငယ်ချင်းတိနဲ့ မွေးရပ်မြေကို သတိရနီရေအတွက် တင်လှိုင်ဦး ဖေ့စ်ဘွတ်အကောင့်ပိုင်ရှင် တောင်းဆိုထားရေ အဆိုတော် ဦးမောင်သိန်း သီဆိုထားရေ မွေးရပ်မြေသို့ အလည်တခေါက် တေခေါင်းကို ထုတ်လွှင့်ပီးလိုက်ပါရေ။ နားထောင်ကြည့်ခဲ့ပါ။ မွေးရပ်မြေအလည်တခေါက် အောက်မေ့စိတ်နဲ့ ကိုယ်ရောက်ခါရေ ပုဂ္ဂိုလ်ပေါင်းညောင်ညို့တဲ့နဲ့ ရောဝင်လဲမှာ သာယာပါရေ အလွဲမပြေနိုင်ပါရေ နိုင်ရလားများ ခွေခါရပါရေ ဝိရေမကရညောင် အခါမကောင်းလို့ အလာနောက်ပါလီရေ မရောက်စော်ကြရေလေ လွဲမြရေဝေရေ မိဖဆွေမျိုးများနဲ့ အပေါင်းအသင်းသူငယ်ချင်းတို့ကို သတိရနေရောက်ပြောပြရှောင်ပါရေ မွေးရပ်မြေအော်အောင်ပြီရေ အလွဲမြေအလွဲမြေ မွေးရပ်မြေသို့လွဲတာမိပါရေ မွေးရပ်မြေအလည်တခေါက် အောက်မေ့စိတ်နဲ့ ကိုယ်ရောက်ခါရေ ပုဂ္ဂိုလ်ပေါင်းညောင်ညို့တဲ့နဲ့ ရောဝင်လဲမှာ သာယာပါရေ အလွဲမပြေနိုင်ပါရေ နိုင်ရလားများ ခွေခါရပါရေ ဝိရေမကရညောင် အခါမကောင်းလို့ အလာနောက်ပါလီရေ မရောက်စော်ကြရေလေ လွဲရရေဝေရေ မိဖဆွေမျိုးများနဲ့ အပေါင်းအသင်းသူငယ်ချင်းတို့ သတိရနေရောက်ပြောပြရှောင်ပါရေ မွေးရပ်မြေအော်အောင်ပြီရေ အလွဲမြေအလွဲမြေ မွေးရပ်မြေသို့လွဲတာမိပါရေ ပြောရမှာမနေရ တော်ရမှာနေရလူ ဘဝစီစား ခံစားခဲ့ရရေ ရောဝကရီတွေအကူ ညစာရှင်တော်တို့ အဝရှိတဲ့မြတ်တူလို့ ဒီပွေမြုံပြဆိုခဲ့ ငေပေါင်းခေါ်သူငယ်ချင်းတို့နဲ့ ပျော်ပါခါခဲ့စော်ဖို့လေ ကနေ့တိုင်မမေ့နိုင်ပါဝေမွေးရက်က သူငယ်ချင်းတို့လေ အဂုက တရေတရော မလွေသား ခွေခေါ်ခါရရေ နွေဦးလီရူ တိုက်ပြူလဲပြေလေ ရောပြောင်းပြဲပြောင်း သတိရပါသိရေ ညစာရှိ နေဝန္တရူ လပဲနေပွန်ခု ကောက်ခုခါစော် ပြောစရာလေ မွေးရပ်မြေအော်အောင်ပြီရေ အလွဲမြေအလွဲမြေ မွေးရပ်မြေသို့လွဲတာမိပါရေ မွေးရပ်မြေအလည်တခေါက် အောက်မေ့စိတ်နဲ့ ကိုယ်ရောက်ခါရေ ပုဂ္ဂိုလ်ပေါင်းညောင်ညို့တဲ့နဲ့ ရောဝင်လဲမှာ သာယာပါရေ အလွဲမပြေနိုင်ပါရေ နိုင်ရလားများ ခွေခါရပါရေ ဝိရေမကရညောင် အခါမကောင်းလို့ အလာနောက်ပါလီရေ မရောက်စော်ကြရေလေ လွဲမြရေဝေရေ မိဖဆွေမျိုးများနဲ့ အပေါင်းအသင်းသူငယ်ချင်းတို့ကို သတိရနေရောက်ပြောပြရှောင်ပါရေ မွေးရပ်မြေအော်အောင်ပြီရေ အလွဲမြေအလွဲမြေ မွေးရပ်မြေသို့လွဲတာမိ ရေ။ ပျော်ရာမှာ မနီရ၊ တော်ရာမှာ နီရလူ ဘဝစီစား ခံစားခဲ့ရရေ။ ရောဝကရီ နွေကူ ညစာရှင် နဝံတရူ အဝရှိတဲ့မြတ်ကျူလို့ ဒီဝီနူရဲ့ဆိုရဲ့ ငေပေါက်ဖော်တငယ်ရှောင်းလို့နဲ့ ပျော်ပါခါခဲ့စော်ကိုလေ ကနေ့တိုင်း မမိနိုင်ပါ ဝဲမွေရက်က တငယ်ရှောင်းလို့ကိုလေ။ အခုက တပည့်တရော မလွေသား ခွေခေါ်ခါရရေ။ နွေဦးလီရူ တိုက်ဖူးလဲပြေလေ ရောကြောင်းပြဲပြောင်း တတိယပါသိရေ။ ညစာရှင် နေဝံတရူ လပဲနေပွန်ကူ ကောက်ကူခါစော် ပျော်သရာလေ မွေးရဲမီ အော်အောင်အောင်မီရေ အလွဲမီ အလွဲမီ မွေးရဲမီတို့ လွဲတာမီပါရေ။ လာဖို့ တနင်္ဂနွေနေ့မှာလည်း ရခိုင်ဘာသာ ရေဒီယို ပရိသတ်တိ တောင်းဆိုထားရေ တေးခေါင်းတီးထဲက တစ်ပုဒ်ကို ထုတ်လွှင့်ပေးလောက်ဖို့ ဖြစ်ပါကြောင်း တင်ပြရင်း အေနေ့ ရခိုင်ဘာသာ ရေဒီယို အစီအစဉ်ကို အေမှာ ရပ်နားလိုက်ပါရေ။